ལ་དྭགས་ཐྲུ་ཨེ་ཇིས་ཡུ་ཊུབ་ཆེ་ནལ་གཟིགས་ས་མཛད་མཁན་ནི་རྒན་གཞོན་སྐྱ་སེར་ཕོ་མོ་ཚང་མ་ལ་ཇུ་ལེ་བཀྲ་ཤིས་བདེ་ལེགས། དེ་ནི་དེ་རིང་ང་ཏང་གཟའ་ཉི་མ་ཡིན་ནོག། ཡང་ཉེ་ཞ་རང་སྐུ་མདུན་ལ་གློག་ཐུང་ཅིག་ཁུར་རེ་མཇལ་ཆ་སི་སྐབས་ཐོབ། དེ་ནས་ང་ཁེ་ན་ཨི་ངས་ཡུ་ཊུབ་བི་ཀ་ཨབ་ལོཌ་ཅོ་མཁན་ནི་བརྙན་ཐུང་ཚང་མའི་ཨ་ན་ལི་ཊིག་སི་ཡང་སོང་སེ་ལྟས་པ། དེ་ནས་ངའི་བི་ཌི་ཡོ་ངུན་མང་ཆེ་དགུང་ལོ་18ན་རྒན་ལ་65ན་ཡོག་ག་དེ་ནང་དགུང་ལོ་30ན་60གཞུང་ང་ཁེ་ན་གཟིགས་མཁན་མ་མང་པོ་འདུག། དེ་18ན་ཉུང་ང་གཟིགས་མཁན་མ་ན་དཀོན་མེད་མེད་ནས་མ་ན་མི་འདུག་དགུང་ལོ། དེ་ཕི་ཡ་ང་བསམ། ད་དེ་རིང་ཡང་ང་ཏང་ཨི་ནོ་ནོ་ནོ་མོ་ངུན་ཚ་བོ་ཚ་མོ་ངུན་གང་དགུང་ལོ་ཆུང་ངུན་ཡིན། 18ལ་ཚང་ཡོག་ག་ཡོད། དེ་ནི་ཁོང་གི་ཐུགས་སྨོན་སོབ་ཤ་སི་བརྩོན་འགྲུས་ཆེན། ཡང་རུང་རེ་ཆུང་ངུན་རེ་ག་ན་ཁེ་ན་ང་ཏང་བསླབ་བྱ་བཟང་པོ་རེ་ཐོབ་ཆ་ཡོད་དེ་ནོག། དེ་རུང་ཞིག་ཅིག་ཅིག་དེ་རིང་ཁུར་རེ་ངས་ཉེ་ཞ་སྐུ་མདུན་ལ་མཇལ་ལེན་བསམ། ཡོད་ཁེ་ན་ངའི་ཚ་བོ་ངུན་ཚ་མོ་ངུན་ཅོ་ཅོ་ནོ་མོ་ངུན་གང་ངུན་དགུང་ལོ་ཆུང་ངུན་བཞུགས་སེ་དེ་ངུན་ལ་མ་ང་མཇལ་ལ་བཅུག་སེ་བདེ་མོ་ཙམ་ས་ནི་ན་བསམ་ཆས། ཡོད་པ་སང་ན་དེ་ནི་ང་ཏང་ཁེ་ན་ང་མ་ཆུང་ངུན་ཙ་ན་ཡིན་ན་ལེ། ལོ་དེ་ཙ་ན་ད་མ་ན་11ཅིག་མེད་ན་མེད་ན་བསམ་ཆ། 11 12ཤིག་ཡིན་ན་དེ་ཟུག་ཤིག་ཡིན་ན། དེ་གཏིང་མོ་སྒང་ང་ཏང་སྟག་མ་ཆེ་པ་མཁན་པོ་མ་ང་ཅན་ཅིག་བཞུགས་སེ་པིན། ད་མཁན་པོ་ཅི་བཞུགས་སེ་པིན། མཚན་པོ་ང་བརྗེད་དེ་མི་འདུག། མཚན་ཉིད་སློབ་གྲྭ་ཀ་ཡིན། ཁོང་ཁེ་ན་སློབ་དཔོན་མ་ཆེན་མོ་བཞུགས་སེ་ཀྱང་ཁོང་ཕེབས་སེ་དེ་ནས་ཀུན་བཟང་བླ་མའི་ཞལ་ལུང་གི་ཁྲིད་ཅིག་སལ། ང་ཏང་དག་སེ་ལར་རྩེ་ལྷ་ཁང་ཡིན་ཀ་ནི་ར་ནི། འོ་དེ་ཙ་ན་ང་མ་ཆུང་ཅིག་ད་ལོ་11་12ཤིག་མེད་ན་ཡིན་ཐིག་མེད་མ་ན་ང་བསམ་ན་མ་ཆུང་ཅིག་ཡོད་པིན། ཡིན་ནང་དེ་ཙ་ན་ང་ཁེ་ན་མ་ཆུང་ན་ཕ་ལ་ཁོ་རང་ཡང་བག་ཆགས་ཤིག་ན་ཅི་ནང་ཆོས་ལ་བདེ་མོ་ཚོར་མཁན་ཅིག་ཆོས་ལ་དོ་སྣང་བཏང་མཁན་ཅིག་དེ་ནས་མ་དྲག་པོ་ཆོས་ཤིག་ཉན་མཁན་ཅིག་ལུགས་ཤིག་ཡོད་པ་སང་ན་ང་ལར་རྩེ་ལྷ་ཁང་ཡིན་ཀ་ང་ཡིན་མེ་མེ་ལེ་ཆིབས་ཁྲིད་དེ་སྐྱོད་ཅ། ཆིབས་སི་ཀ་ཡོད་ནས་ཆིབས་སི་རྒྱབ་པོ་ལ་ངའང་སྐྱོད་ནས་ཡག་ཏང་མེ་མེ་ལེ་ཁྲིད་དེ་ཁྱེར་ར་ཛད་ཅན་ཆོས་ལ་མེ་མེ་ལེ་ཡ་ཐུར་གྱུ་ཟིན་ནོག། ང་ཆོས་ལ་མ་དད་པོ་ཉན་ཆ་ལ་ཟེར། ཡོད་པ་ད་མ་ཆོས་ཀུན་བཟང་བླ་མའི་ཞལ་ལུང་ཁེ་ན་མ་ཁྱད་དུ་འཕགས་པ་མ་ཟབ་མོ་ཆོས་བཞུགས་སེ་ནོག། ངེད་ཅག་ཚང་མ་ཐུར་གྱུ་ཟིན་ནོག། ཡོད་པ་འོ་དེ་ཙ་ན་ཁེ་ན་ང་རུང་ཞིག་ཚོར་ཉེ་རང་ནི་ཆུང་ངུན་ཙ་ན་ང་རང་ཆུང་ངུན་ཡིན་མཁན་ལ་དེ་རུང་སྤོ་མ་ཁེ་ན་ང་མ་བདེ་མེད་ཚོར། ཡིན་ན་རུང་སྤོ་ཁེ་ན་དེ་ནས་ངེད་ཅག་སྐུ་མདུན་ལ་ང་སན་ཆ་ད་ཕུལ་ཡིན། འདི་ན་མཁས་པ་མ་མང་པོ་ཀུན་བཟང་བླ་མའི་ཞལ་ལུང་མཇལ་ལ་མཛད་མཁན་ཆེ་མི་ངུན་ལེ་མཁྱེན་མཁྱེན་པ་ནོག་མཁྱེན་ན་ནོག། ཡོད་པ་དེ་རུང་སྤོ་ཅི་འདུག་ཟེར་ན་ངེད་རང་ལེ། དེ་ནས་ཡུལ་ཞིག་ཡ་ཁེ་ན་མ་གཙང་མཁན་ཅིག་ཡོང་འདུག་ག་ལེ། མ་ན་ཟ་རྒྱུ་འཐུང་རྒྱུ་ཅང་མེད་མཁན་ཅིག་ནང་དུ་ཟུག་མེད་མཁན་ཅིག་མ་ན་གཙང་མཁན་ཅིག་ཡོང་འདུག་ངེད་རང་ལེ། དེ་གཙང་མཁན་པོ་ཁེ་ན་ཡུལ་ཡུལ་ལ་ཁོ་བསོད་སྙོམས་མ་གཙང་འགྲུལ་པ་སང་ན་ད་དེ་ཙ་ན་མཚན་མེད་དུས་ལ་གཙང་ཟེར་ཟེར་ན་ང་ཏང་ཅི་ཐོབ་རྒྱུ་ཡོད་ལེ། དག་ས་ཙོགས་ལ་ཁེ་ན་པེ་ནེ་ནང་ད་ཡ་ཁེ་ན་མ་དེ་ཟུག་མ་མང་པོ་ཐོབ་ཆ་མེད་ཀྱག་པ་ལེ། དེ་ཙ་ན་ཁེ་ན་མི་ངུན་ནི་ཁེ་ན་ཅི་བཏང་ཀྱག་ཟེར་ན་ཁར་ཇི་རེ་བཏང་དོ་ལྷག་མ་རེ་རྙིང་པ་རེ་གོན་ལག་ལྷག་མ་རྙིང་པ་རེ་ཕྱུག་པོ་རེ་ཁ་ནས་ས་ལ་ས་ལེ་འགྲོ། དེ་མིན་ན་མང་ཆེ་ཁེ་ན་རྒྱ་ན་ང་ཏང་ཡང་སྟོན་ཐོག་ཡི་ཀ་ན་བིང་མཁན། དེ་ནས་ང་ཏང་གྲོ་ནས་སྲན་མ་ཟེར་ར་ཙོགས་དེ་རིགས་པོ་ཁེ་ན་མང་ཆེ་བཏང་ཀྱག་ཉེ་རང་ལེ། སོང་པ་ཁོ་ཁེ་ན་སྔ་ཐོག་ག་བིང་ཡུལ་ཞིག་ག་ཡུལ་ཆེན་མོ་ག་བིང་པ་སང་ན་ཡུལ་པོ་ཁེ་ན་མ་ཡང་བསོད་ནམས་ཅན་ན་མི་ཚང་མ་ཁེ་ན་ཚོགས་བསོད་ནམས་བསགས་མཁན་ཡ་ཁེ་ན་མི་ངལ་བ་ཅན་ལ་སྦྱིན་པ་ས་ལ་ཐུགས་སད་མཁན་ཡོད་པ་སང་ན། ཁོ་ཨ་ཁེ་ན་དེ་ཡག་མ་ན་བསོད་སྙོམས་པོ་མ་རྒྱལ་ལེགས་མ་ན་ཐོབ། ཁོ་རང་ཁེ་ན་དེ་ནི་སྒྱེ་མོ་ཁུར་ཡོད་པ་སང་དེ་སྒྱེ་མོ་མ་ན་ལྟེབ་ཀེར་གང་ཡིན་ཁེ་ན་ནས་ནང་འབྲུ་ནང་ཅི་ཐོབ་ནང་ཐོབ་པ་སང་ན་ཁོ་ཁེ་ན་མ་ཧྲན་ཏེ་ཐད་ཡིན་ན་ལེ། ད་དེ་ཁོ་དེ་སྒལ་པོ་རྒྱབ་པོ་ལ་སྐྲག་སེ་ཁུར་རེ་ཁྱོངས་སེ་ད་ཅིག་ཅིག་ནང་ཞིག་ན་ཁེ་ན་དེ་འདི་ནང་ཡན་ཞིག་ན་ཁོ་འགྲངས་སེ་ཙོགས་ཤིག་འདུག་སེ་ཡོད་པ་སང་ན། ད་དེ་ན་ཁེ་ན་ཁོ་ཕོགས་ངེ་ན་ཕོགས་པ་སང་ན་ད་ཁོ་བསམ་པ་དང་མ་ཧྲན་ཏེ་ཐད། ཨོ་ཧོ། ད་དེ་རིང་མ་དྲག་པོ་སོང་མ་ན། དེ་རིང་མ་ན་ངའི་བསོད་བདེ་བསོད་ནམས་མ་ན་ཁྱིལ་ཡོད་ཐིག་འདུག། དེ་རུ་ཡུལ་བཟང་པོའི་ནང་སླེབས། ནམ་མ་ཐོབ་ཀ་ནི་བསོད་སྙོམས་ཐོབ། ད་མ་ན་འདི་ངའི་ཕ་ཚ་མ་ན་ལྟེབ་ཀ་ཡང་བསོད་སྙོམས་ཐོབ། དེ་རིང་མ་རྒྱལ་ལ་སོང་། བསམ་སེ་ན་ད་གོ་མ་ད་མ་ཧྲན་ཏེ་ཐད། དེ་ད་དེ་བན་ཅིག་སྟིང་ན་ད་ཁོ་རེ་རེ་ན་རེ་རེ་ཡིད་དུ་བཅོས་པ་ཡིན་ན་ཐོབ་ད་ཐོབ་པ་ད་མ་ན། འདི་ནང་བོ་ལ་ཁེ་ན་ཀུ་ལི་བཅུག་ཅར་ནང་སྒོ་ནང་དེ་ཚང་མས་གྲ་སྒྲིག་ཅིག་རྒྱལ་ལེགས་མི་འདུག། འདི་ན་བོ་རེ་ནང་ཐོ་ར་ལ་ཡང་སྔ་ཏོག་ག་ལངས་སེ་ཡང་བསོད་སྙོམས་མ་ཡུལ་ཡམ་དོན་རེ་ཆ་ན་ནི་རྐུས་ཁྱེར་ཆ་ན་ཅིན་ཅིག་ཅིག་བཞུགས་སེ་ཡོང་སེ། ཡ་དུ་ཁོའི་རྒྱབ་པོ་ལ་ཁུ་རེ་ཡང་ཁོ་མ་ན་ནི་ཡང་བསོད་སྙོམས་ཐོབ་མཁན་པོ་ཁེ་ན་ཁུ་ར་ཉན་ཀྱང་མི་འདུག་ཅིང་ཏེ་ཆ་ཆ་ནོག། ཡར་རྒྱབ་པོ་ལ་སྐྲག་སེ་ཁྱེར་ན་ནི་ཡང་ཡུལ་ཡ་ཆ་ན་ནི་ཡུལ་པོ་ད་རུང་བང་བཟང་པོ་འདུག། ད་རུང་བང་ཐོབ་ཅན་ཆ་འདུག། ད་རུང་མང་པོ་ལུས་འདི་ཀ་ན་མ་ན། བསམ་སེ་ཁོ་ཁེ་ན་སྔན་ལ་ཁེ་ན་ཙ་པིག་ཙ་པིག་རེ་བོ་རེ་མེ་ནེ་ཟ་རྒྱུ་འཐུང་རྒྱུ་ནེ་ཐོབ་བ་མེད། འདི་ལན་མང་པོ་ཐོབ་པ་སང་ན། དེ་མང་པོ་ཐོབ་ཀ་ནེ་རྐྱེན་པོ་ངེ་ན་ནི་ཁོ་ཁེ་ན་སྡུག་བསྔལ་ཡོང་ཆ་ཤུ་རུ་སོང་ངེ་ན་ནི་སེམས་ལ། ཅི་ཅོ་ཆ་ནོག་ད་བོ་རེ་ཆ་ཆ་ནོག་ཁེ་རེ་ཆ་ཆ་ནོག་བསམ་བསམ་པ་དེ་འདུག་པ། ད་ཐོ་ར་སི་སྤེ་ར་མ་ན་བོར་ཏོང་ཧལ་པོ། དེ་རིང་མཚན་ལ་ཁེ་ན་འདི་ན་མ་ན་ས་བི་ལིག་མ་མང་པོ་ཡོད་ཐིག་འདུག། ད་ཡི་ཕ་ཚ་ས་བི་ལིག་ཅ་དེ་མཚན་ཚེ་རེ་ས་བི་ལིག་ཟ་ན་པེ་བོ་རེ་མ་ན་ང་ཁེ་ན་གོད་ཁ་ཡོང་ཆ་ནོག། ཅི་བ་ཆ་ནོག་ས་སང་སང་ལ་ད་མ་ན་འདི་ས་བི་ལིག་པོ་ན་ཐབས་མེད་འདི་ཕ་ཚ་ནས་པོ་ཁེ་ན་སྐྱོབ་ཆ་སི་ཐབས་སོན་དགོས་ཤ་རག་བསམ་སེ་བསམ་པ་བཏང་སེ་འདུག་པ། ཁོ་ཅང་ཐབས་མ་ན་མ་ཡོང་། ཨེ་རེ་བན་ཅ་ཁོ་ཡི་ཏུ་ཡོང་སྐྱབས་ཉེ་ར་ནི། ད་ཅང་མ་ཆོ། འདི་ཐོག་པོ་ལ་ཁེ་ན་གདུང་མ་བརྟན་པོ་འདུག། འདི་གདུང་མའི་བར་པའི་ན་ཐག་པ་བཏང་སེ་ན། ང་ཁེ་ན་འདི་སྒལ་པོ་བཅིངས་སེ་ན། ཐོག་པོ་ལ་ཁེ་ན་ཕྱ་རེ་བོ་རིན། ནམ་ནང་ཐོག་པོ་ནང་ཐུག་མ་ཆུག་པ་ས་ནང་ཐུག་མ་ཆུག་པ་ས་ནམ་གཉིས་སི་བར་ལ་བོར་ན། དེ་ནས་ད་ས་བི་ལི་ཡི་ཀ་ན་ཁེ་ན་ཡང་མ་ན་ཐར་ཆ་སི་ཐབས་ཟིན་ནོག། བསམ་སེ་དེ་ནས་ཁོ་ཁེ་ན་གཉིད་ལོག་པ་སང་སྔན་ལ་ཉེ་ར་ལེ། ཐག་པ་ཁྱོངས་སེ་དེ་ཐག་པ་ལ་སྒལ་པོ་ཁེ་ན་གཞུང་པོ་ལ་བཅིངས་སེ་ན། བཏེགས་སེ་པུས་མོ་ནང་བཏེགས་སེ་ད་ཐོག་ཚང་སོ་ན་ཁེ་ན་ཐག་པ་བཏང་སེ་གདུང་མ་ནང་བར་ལ་བསྡམས་སེ། དེ་ནས་ཏོ་ཏོ་ནི་ཡ་བཏང་སེ་ཟེར་ཅན་ན་ང་ད་ཕྱར་ལ་བཏང་སེ། བོར་པ་སང་ན་ད་འགྲིག་ཆ་སོང་། ད་འདི་ཀ་ད་ས་བི་ལི་ཁེ་ན་མ་ན་ཡོག་ན་ད་མ་ན་ཆོག་ན་ཉན་ཆ་མེད་ནོག། ད་སྟག་ཅིག་ན་ཡོང་སེ་ཡང་དེ་ཐག་པེག་ན་ཁྲིད་ལེ་དེ་ནི་མ་སེ་མི་ལེ་བ་ས་མེད། མི་སྟོ་ཨག་བསམ་སེ་ཡང་སེམས་པ་ལྷོད་ལྷོད་ཁོ་སོང་ཀྱང་ཁེ་ན་སོང་པ་ད་དེ་ན་ནང་པོ་ཚུང་ཚེག་མེད་ན་ཡོད་མེད་པ་སང་ན་དེ་ན་ཁོ་རང་སྒལ་ལི་ཡོག་པོ་ཁུ་རི་ཀ་ཁོ་རང་ན་ཁོ་རང་གཉིད་བཏང་སྐྱག་ཉ་ནི་ཁོ། ཡ་སྐྱ་སི་ཡོག་པོ་ཁུ་རི་ཀ་སྙས་པོ་བཏང་སེ་ན་གཉིད་བཏང་སྤ་ད། ད་ཁོ་ཁེ་ན་འོ་དི་ཨ་ཟུག་པོ་མ་ན། ནས་པོ་བ་སེ་དེ་རིང་གཉིད་པོ་ཁེ་ན་མ་ཁ་རྒྱག་པའི་རིགས་མ་ཁུག་སྐྱག་ཉ་ན་ཅི་མ་ཁུག་སྐྱག་ན་ཡང་དེ་ན་ཁོ་སེམས་ན་འཁོར་ཁ་ནོག། ཐོ་ར་ལ་ཅི་ཆ་ཆ་ནོག། ད་ཐོ་ར་ལ་ཙམ་ཅིག་ཐོབ་བུ་ཧེ། དུ་བ་སང་མང་ང་ཐོབ་བུ་བ་ཧེ། དུ་བ་སང་ཉུང་ང་ཐོབ་བུ་བ་ཧེ། ཡ་ཡང་འདི་སྒལ་པོ་འདི་ན་བོ་རེ་ཆ་ན་རྐུ་སེ་ཁྱེར་བ་ཧེ། ཁུ་རེ་ཁྱེར་ན་ནི་མ་ན་ཅིན་ཏེ་ཆ་ཆ་ནོག། དེ་ན་བསམ་པ་དེ་འདུག་པ། ད་ཁོ་ཚོ་པོ་དུ་བའང་ཙ་པིག་བོར་ཏོང་། དུ་ཁོ་ཅི་ཆ་ནང་ཆོག། ང་ཏང་འདི་ཀ་བོར་ཡང་ཆ་ཉན་ཆ་ནོག། ད་ཁོ་མི་རྐུའང་བཙུགས་ང་ཏང་འདི། སྦྱིན་བདག་པོ་ལ་ཅོ་ལེ་ཆ་ན་མི་སྟོ། ཡིན་ནང་ད་ཐོ་ར་ལ་ཡང་བོ་རིག་ཅིག་ཅིག་ང་ཙལ་གོ་གོ་མ་ད། ད་དེ་བོ་རིག་ཁུ་རེ་ཆ་ན་ཁེ་ནང་ཡང་རྒྱ་ཚེག་ཀ་ཐོབ་ན། དེ་ནས་ཁལ་དེ་ཚེག་ཆ་ཆ་རག། དེ་ཁལ་དེ་ཚེག་པོ་ཆ་ན་དེ་ནས་ང་དེའོ་ཁེ་ན་ང་ཏང་ཁྲོམ་མ། བཙོང་བ་ཀ་ཁྱེར་ན། དེ་ནས་བ་ཏི་ཡ་དེ་ཚེག་ཆ་ཆ་རག། ཁལ་ལ་དེ་ཚེག་ཐོབ་ཆ་རག། ཏིན་ལ་དེ་ཚེག་ཐོབ་ཆ་རག། ཡ་དེ་སྒལ་གཉིས་པོ་ལ་ཁེ་ན་དེ་ཚེག་ཐོབ་ཆ་རག། མ་ན་ང་ཁྲིག་ཁྲག་མ་ན་ཕྱུག་པོ་ཆ་ཆ་རག། དེ་ཀ་ན་དེ་འོ་ལ་ང་ཁེ་ནང་ད་ཡང་ཁེ་ནང་དེ་པེ་ནེ་བསགས་སེ་བོ་རེ་ནང་ཡང་ཡུལ་ཆེན་མོ་ཨ་ཆེན་དེ་ན་ཡང་དེ་ཚེག་ཐོབ་ཆ་རག། དེ་ན་ཡང་དེ་ཚེག་ཐོབ་ཆ་རག། དེ་ཡང་ཁྲོམ་མ་ཁྱེར་རེ་བཙོང་ཡང་དེ་ཚེག་ཐོབ་ཆ་རག་པ། ཁོ་མ་ན་དེ་ནས་ན་རྩི་རུ་གི་ན་མ་ན་ཕྱུག་པོ་གྱུར་ཉེ་ར་ལེ་མ་ན། མ་ན་ཡོང་ཆ་ཆ་ནི་ཐོབ་ཆ་པོ་ཚང་མའི་རྩི་རུ་གི་ན་ཁོ་ཁེ་ན་མ་ཕྱུག་པོ་གྱུར་པ་ད་སྐྱིད་པོ་སོང་། ང་དེ་ཙམ་ཕྱུག་པོ་ཆ་ཆ་རག་མ་ན། ད་ཕྱུག་པོ་ཆ་ཅིག་ཅི་ཅོ་དགོས་ཟེར་ན། ས་སང་སྔན་ལ་ད་ང་ཁེ་ནང་མ་ན། ན་མེག་ཁྱོན་ད་མ་ན་བག་མེག་ཁྱོན་མ་ན། མ་ན་བག་མེག་ཁྱོང་ན་རྒྱལ་ཆ་རག། དེ་བག་མ་ཁྱོང་སྤ་སང་ན། དེ་ནས་ད་ང་ཅག་ས་ཁེ་ན་མ་ན། སྦྱིན་མ་གཉིས་ཀ་མ་ན་དགའ་མོ་ན་མཉམ་པོ་སྐྱིད་པོ་ན་མཉམ་པོ་འདུག་ཆ་རག། དེ་ནས་ཡང་ཁྲ་ཁྲུ་ཡིག་ཆར་དགོས། ད་ཁྲ་ཁྲུ་ཆ་ན་ཁེ་ནང་ བུ་ཚེག་སྐྱེ་བོ་བུ་མེག་འབྱོར་རུག་ཧེ། གལ་ཏེ་བུ་མེག་འབྱོར་ན་མ་ན་ཧ་མ་ན་སྔན་ལ། དེ་བུ་མོ་ལ་མ་ན་མིང་བོ་ལ་ཅི་བཏགས་ཅ་ནོག་བསམ་སྟེ་ད་ཁོ་མ་ན་ད་ཅི་བཏགས་མ་ན་ཨང་པོ་བཏགས་ག་སྒྲོལ་མ་བཏགས་ག་ནོར་སྐྱིད་བཏགས་ག་གཡང་འཛོམས་བཏགས་ག་ད་བཟང་མོ་བཏགས་ག་ད་ཁོས་མ་ན་དེ་མིང་མ་ན་ཨང་མེན་དུ་ད་མ་བཞག་པའི་མི་འདུག་མ་ན་དུ་ཨང་བཞག་པའི་མི་འདུག་ཨང་བཞག་པའི་མི་འདུག་ཁོ་ཁྱེད་ན་མ་ན་བུ་མོའི་མིང་བོ་མ་ན་མང་ག་ཉེ་རང་། མང་ག་ཏོ་བ་རྒྱ་ཅོན་ཅོན་ཟུག་པ་དེ་ཐོག་ས་རི་སྐར་ཁུང་བོ་ལ་ལྟས་པ། ཐོག་ས་རི་སྐར་ཁུང་མི་ན། སྐར་མེག་ཟོ་ཟོ་ཅིག་ཁུ་རི་ཡ་བོའི་ཁ་དྲང་པོ་ན། སྐར་མེག་ཟོ་ལེ་སོང་སེ་སྐར་མེག་མཐོང་ཀྱང་ཉེ་ན་ལེ་བ། ཨོ་ཧོ་ད་མ་རྟེན་འབྲེལ་ཅན་སོང་། ང་ཐོག་ས་རི་སྐར་ཁུང་ང་ལྟ་ཅས་ན། བུ་མོའི་མིང་བཙལ་ཅས་ན། དེ་སྐར་མ་མཐོང་ཅས་པོ་ཁྱེད་ན་མ་རྟེན་འབྲེལ་ཚོགས། ད་ང་བུ་མེག་ཀ་སྐྱེ་ན། སྐར་མ་སྒྲོལ་མ་བཏགས་ཡིན། ཡ་ཡ་ད་ཁོ་བུ་མོ་སྐྱེ་ཉེ་ན་ལེ་ན་མ་ཁྱོངས་ད། བུ་མོའང་འབྱོར་བུ་མོའི་མིང་བོའང་སྐར་མ་སྒྲོལ་མ་བཏགས་ཉེ་ན་ལེ། དེ་སྟིང་ན་ད་གལ་ཏེ་བུ་ཚེག་ཀ་སྐྱེ་ན། དེ་བུ་ཚ་ལ་ཁྱེད་ནང་མིང་བོ་ལ་ཅི་བཏགས་ཅ་རོ། ད་ཡང་ཁོ་མ་ན་ད་མིང་མང་པོ་ཡིད་དུ་ཆོད་ཉེ་ན་ད་ཚེ་དབང་བཀྲ་ཤིས་ད་རིག་འཛིན་རྣམ་རྒྱལ་ད་བཀྲ་ཤིས་དཔལ་བཟང་ད་དགྲ་འདུལ་ད་མ་ན། ད་མ་ན་ཡོད་ཁན་ནི་མིང་མ་ན་དཔལ་འབྱོར་ད་མ་ན་ཁོ་སྤྲོ་ཅིག་མ་འོང་ཉེ་ན་ལེ། ངའི་ཕྲུ་གུའི་མིང་པོ་ད་མ་ན་ཁོ་རང་སུ་མེད་ཁན་ཅིག་མ་ན་སོ་ཐེག་བཏང་ཡིན་མ་ན། དེ་ཚང་མ་ད་མ་ན་ཆ་ག་ཆོ་ཡི་མིང་མ་ན་སྤྲོ་མི་འདྲ་ཅི་བཏགས་ཅ་ནོག་བསམ་སེ་ཡང་ཁོ་ཟུག་པ་སེ་སྒོ་སྒྱུར་རེ། ཨ་དེ་དེ། རྩིག་པའི་སྦེག་ན་ཡང་སྐར་ཁུང་ཅིག་ཆུང་ངུ་ཡོད་པ་དེ་སྐར་ཁུང་མ་ལྟས་པ་དེ་ན་ཟླ་བ་མཐོང་ཀྱང་ཉེ་ན་ལེ་ཁོ། ཟླ་བ་ཁ་དྲང་ང་མཇལ་ལེད་ཀྱང་ཟླ་བ། ཨོ་ཧོ་ད་དུའང་མ་རྟེན་འབྲེལ་ཅན་སོང་། ད་ང་བུ་ཚེ་ཡང་འབྱོར་ཆ་ཐག་ཆོད། ང་ཕྱུག་པོ་ཆ་ཆ་ནོག་དེ་སྟིང་ན་ང་ན་མ་ཁྱོང་ཆ་ནོག་དེ་སྟིང་ན་ཁྱེད་ན་ང་བུ་མེག་སྐྱེ་ཆ་ནོག་བུ་མོའི་མིང་བོ་ལ་ང་སྐར་མ་སྒྲོལ་མ་བཏགས་ཆ་ནོག་དེ་སྟིང་ན་ཁྱེད་ན་བུ་ཚ་སྐྱེ་ཆ་སི་དེ་ཟླ་བ་མཇལ་ཆ་སོ་མ་ན་རྟེན་འབྲེལ་ཚོགས། ད་མ་ན། བུ་ཚའི་མིང་པོ་ལ་ད་མ་ན་ད། ཟླ་བ་གྲགས་པ་བཏགས་ཡིན་མ་ན། ཟེར་ནང་ད་མིང་པོ་བཏགས་ཉེ་ན་ལེ། དེ་ཟླ་བ་གྲགས་པ་བཏགས་ཚེ་ད་ཇིང་གལ་ཐ་རེ་ཡོད་པིན་པ་དེ་ལ་ཁྱེད་ན་སོན་ཆ་ཆ་ཁོ་ས་བི་ལིག་ཉེ་ན་ལེ་ཁོ་མི་ཅིག་ཆ་ཟིན་ནོག་པ་དུད་ལེ། ཁོ་ཨ་ཐོག་པོ་ན་ཁྲིད་ལེ་སོང་སེ་དེ་ཐག་པའི་ཀ་ན་ཁྲིད་ལེ་ཁྲིད་ལེ་བབས་སེ་འོང་སེ། སྒལ་པའི་ཀ་སླེབས་སེ་སྒལ་པའི་ནང་ཁྱེད་ན་ནས་པོ་མ་ཟ་ཉེ་རང་ལེ་སྔན་ལ་དེ་ཐག་པ་ག་ལ་སྒལ་པོ་བཏགས་སེ་ཡོད་པིན་ཕྱར་ལ་བཏང་སེ་དེ་ཐག་པ་བཟོ་སོག་ཉེ་རང་ལེ། ཨ་ན་ཁོ་ཟླ་མ་ཁྱོང་ནི། བུ་མོ་འབྱོར་རི་ནི། སྐར་མ་སྒྲོལ་མ་བཏགས་ནི། བུ་ཚ་འབྱོར་རི་ནི། ཟླ་བ་གྲགས་པ་བཏགས་ནི་ཡོད་ཙ་ན། ཨ་གོས་པོ་ན་ས་བི་ལིག་པོ་ཁྱེད་ན་མ་ན་ཁོ་རང་མ་ན་བརྩོན་འགྲུས་ནང་ཉམ་པོ་ཁོ་རི་ལ་སི་ན་ཐག་པ་བཅད་ཆ་སི་ན་མ་ན་མགོ་ཟུག་ས་རེ་ཡོད་ཀྱག་ཅབ་དེ་ཟླ་བ་གྲགས་པ་བཏགས་བསམ་སྟེ་ཐད་པའི་ཁ་ཐབ་ཟེར་བ་སང་ཉེ་རང་ལེ། མ་ན་གདོང་མི་ཀ་ཅབ་ན་སྐྱག་ཉེ་རང་ལེ་ཨ་ཟུག་པོ་ལེ། བོ་རིས། བོ་རིས་ཅིག་འདྲ་སོང་གདོང་མི་ཀ་ཅབ་ན་སྐྱག་ཁོ་རང་ཁྱོམ་པའི་གང་ཡོད་པི་ན་ཅི། ཡ་ཅི་སོང་། ཡ་རེ་ཀ་ན་ཏྲ་ཏྲ་ཅིག་ཁྲ་རེ་ན་ལུག་སུབ་སོང་སེ་ཁྱེད་ནང་། དང་ཁན་པོ་ཁྱེད་ན་ཤི་སོང་སོང་ཉེ་རང་དེ་ཀ་མ་ན། སོང་པ་སང་ན་དེ་ཀ་ན་ཁྱེད་ན་ང་ཏང་ཁྱེད་ན་ཅི་ཨ་ཟུག་ཞིག་སོང་ཀྱག་ཟེར་ན་ཉེ་རང་ལེ། དེ་ཀ་ན་ཁྱེད་ན་ང་ཏང་ཅ་གཟུགས་མེད་དེ་འདྲེག་ཙོགས་ཤིག་ཟེར་རང་ད། ང་ཏང་དེ་ཀ་སྤེག་མ་གང་ཤན་ཅིག་ང་ཏང་ཐོབ་ཀྱག་མ་འོངས་པའི་མདུན་མ་བསུ། མ་འོངས་པའི་མདུན་བསུ་ན། སྐར་མ་སྒྲོལ་མའི་ཕ་དང་འདྲ། ཟླ་བ་གྲགས་པའི་མ་དང་འདྲ་ཟེར། ང་ཏང་ཁྱེད་ནང་ཡོང་ཤ་ཆ་ནི་དུས་སི་ན་མི་ཚེ་ཁྱེད་ནང་བསམ་པ་བཏང་སེ་ཁུ་དེ་ཀྱང་ཡང་ད་ཅི་ཆ་དེ་རིང་ཅི་ཆ་ཅན་ཕི་ཏོག་ག་ཅི་ཆ་ཅན་ཐོ་ལ་ཆ་ཅི་ཆ་ཅན་ནང་ལ་ཅི་ཆ་ཅན་ཟླ་གཅིག་ན་ཅི་ཆ་ཅན་ལོ་གཅིག་ན་ཅི་ཆ་ཅན། ལོ་འདི་ཙེག་སོང་སེ་ན་ཅི་ཆ་ཅན་ཨ་ཙེག་སོང་སེ་ན་ཅི་ཆ་ཅན། དེ་ཧེ་ས་བ་ང་ཏང་ཁྱེད་ན་ཡང་ན་བུད་ཚར་ཁན་ནི་དུས་སི་ན་སྔན་ལ་ཅི་སོང་། དེ་ན་ཁོ་རེ་འདུག་ཅག་ཡང་ན་ཁྱེད་ན་ཡོང་ཆ་ཆ་ནི་དུས་སི་ན་ཁྱེད་ན་ང་ཏི་སེམས་པ་དུར་རྒྱུན་ཁོ་རེ་འདུག་ཅག་རང་བཞིན་གྱི་ལ་སེ་ཁྱོང་ན་བུད་ཁན་བོ་བུད་ཚར་ག་བུད་ང་ཏང་ཡང་ལག་པའི་ནང་ལོགས་སེ་སླེབས་ཅག་མ་ན་མེད་ཀྱག་ཡོང་ཆ་ཅན་མོ་ང་ཏང་སུ་མཐོང་སོ་ཉེ་རང་ལེ། མ་འོངས་པ་ཁྱེད་ན་ང་ཏང་སུ་རང་ལྟ་ཉན་ཆ་ཟིན་མེད་རུང་མ་ན། དག་ས་ཅི་ཆོག་མི་ནེ་ལྔའི་སྟིང་ན་ཅི་ཆོག་མི་ནེ་ 10འི་སྟིང་ན་ཅི་ཆོག་ཞག་གཅིག་གི་སྟིང་ན་ཅི་ཆོག་ཡོད་པ་སང་ན་ང་ཏང་སངས་རྒྱས་སི་གསུང་ཚང་མ་ནང་བླ་མ་སྐྱེས་བུ་དམ་པ་ཚང་མ་ནང་མཁས་པ་ཚང་མ་མོ་ལ་ནོ། སྔན་མའི་དུས་སི་ བུད་ཚར་ཀ་ནས་དུས་སི་ན་མ་མང་པོ་བཞུགས་སེ་མ་འདུག། སེར་ཀ་མ་ཅོ་ཁོང་ཁྲོ་མ་ཅོ་དེའོ་ཁྲིད་ལེ་མ་འདུག་འདི་ན་ཁུ་རེ། སུ་ན་མཉམ་པོ་མི་འགྲིག་པ། ང་ཏང་ཁེ་ན་ཟེར་ཆ་ཙོགས་ཡ་ང་ཏང་ཁེ་ན་འཛིང་མོ་ཙོགས་ཡ་ང་ཏང་འཁྲབ་འཁྲབ་ཙོགས་འདུག། དུས་ངན་པའི་ན་བུད་ཚར་ཀ་ཡང་དུས་སི་ན་ཆ་ན་དེ་བུད་མཁན་པོ་བུད་བཅུག་གཏོང་ངོ་། ཏོ་ཡང་ལྡད་པའི་ན་ཁུ་རེ་ཡང་དེ་སྐོར་ལ་ཁེ་ན་མ་བསམ་པ་བཏང་ཆ་མ་ན་ཐག་ཆོད་དེ་དེ་ནས་ང་ཏང་ཁེ་ན་ཅང་དོ་ལ་ཕན་ཐོགས་མེད་མོ། མ་མང་པོ་ཁེ་ན་ཡོང་ཆ་ཆ་ནས་དུས་སི་ན་ཅི་ཆོག་གེ་ཅི་ཆོག་གེ་ཅི་ཆོག་གེ། པད་ཡོང་ཆ་ཆ་ནས་དུས་ཁུ་རི་ན་བཞུགས་སེ་ན་འདུག་ན་ཡོང་ཆ་ཆ་ནས་དུས་པོ་རྐྱང་བསམ་ན་ང་ཏང་དག་སེ་དུས་པོ་ཁེ་ན་ང་ཏང་བུད་ཆེ་དར། ང་ཏི་ལ་ག་ཡོད་མཁན་པོ་ཁག་ཅན་པོ་ཁེ་ན་ཅི་ཡིན་ཀྱག་ཟེར་ན་དག་སེ་དུས་པོ་ཡིན་ཀྱག་ཡིན་ན་དག་སེ་ད་ལྟ་ད་ད་ཚར་བུད་ཚར། མ་འོངས་པ་ཁོ་སུའང་མཐོང་སེ་མེད་ཀྱག། ཅི་ཆ་ཅན་ཅི་ཆ་ཅན་ང་ཏང་མི་འདྲ་མི་འདྲ་ང་ཏང་བསམ་པ་བཏང་མི་འདྲ་མི་འདྲ་ཆ་ན། དག་ས་ད་ལྟའི་དུས་པོ་དག་ས་རང་ང་ཏི་དུས་པོ་ཁེ་ན་ང་ཏི་རི་ལ་ག་ཡོད་དེ་ནོག། སྐྱོད་པ་གལ་ཏེ་ང་ཏང་ཁེ་ན་བསམ་པ་རྒྱལ་ལ་ས་ལེ་དག་སའི་དུས་པོ་ལ་ཁེ་ན་སེམས་པ་བཟང་པོའི་སྒོ་ན་བརྩོན་འགྲུས་ན་མཉམ་པོ་ལྷག་བསམ་དག་པའི་སྒོ་ན་ཕྱག་ལས་མཛད་ན། དེ་ནས་མ་འོངས་པ་ཁེ་ན་རང་བཞིན་ནི་དོ་དེ་ཡོང་བ་ཀྱག་མ་ན། མ་འོངས་པའི་ཕི་ཡ་ཁེ་ན་ད་ལྟ་དག་ས་ང་ཏང་ཅི་ཚང་མ་རྒྱལ་ལ་ཅོ་ན། མ་འོངས་པ་རང་བཞིན་ནི་དག་ས་ནག་ས་རྒྱལ་ལ་ཅོ་མཁན་པོ་མ་འོངས་པ་ཁེ་ན་རྒྱལ་ལ་རང་བཞིན་ནི་སོང་སྟངས་ཀྱག་ལེ། སྐྱོད་པ་ས་ན་ང་ཏང་དཔེར་ན་ཕྲུ་གུ་ཡོན་ཏན་སིལ་མཁན་ཅིག་ཡིན་ན། བུ་ཚར་ཀ་ནི་དུས་སི་ན་ཁེ་ན་ང་ཏང་རྒྱུགས་སི་ན་ང་ཏང་ཨང་གྲངས་མ་རྒྱལ་ལེགས་མ་ཡོང་ང་ཡ་མཐར་སྐྱེལ་མ་ཆ་ཡ་དེ་ཟུག་སོང་སེ་ཁེ་ན་ཚེར་ཀ་ཡོད་ན་དེ་བུད་མཁན་པོ་ཁྲིག་གི་ནོག། ད་དེའོ་ཁེ་ན་ང་ཏང་ཉམས་མྱོང་གི་ཚུལ་ལ་ཁེ་ན་དེ་ཀ་ན་ང་ཏང་ལྷབ་རྗེས་ཐོབ་པ་ནོག། ཡིན་ནའང་ད་ང་བུད་ཙ་ན་མ་ན་ནམ་བར་མ་ན་མ་ཡོང་སྟ་མ་ན་ང་མ་ན་མཐར་སྐྱེལ་མ་སོང་མ་ན་མ་འགྲིག། ད་མ་ན་ཡོང་ཤ་ཅན་ནི་དུས་སི་ན་ཅི་ཆོག་ག་ཧེ་མ་ན་ཉན་ནོག་ག་ཧེ་མི་ཉན་ན་ཧེ་ཅི་ཆོག་ག་ཧེ་ཕ་ལན་ཆོག་ག་ཧེ་དེ་བསམ་པ་སལ་ན། དེ་ནས་དག་ས་ཁེ་ན་ང་ཏང་དག་སའི་དུས་པོ་ཁེ་ན་ང་ཏི་ཕི་ཡ་མ་ཁག་ཅན་ནི་ནོག་ཨ་ལེ། དག་སའི་དུས་པོ་ཁེ་ན་གོད་ཁ་ཆེད་ཀྱག། བུད་ཀ་ནི་དུས་སི་ན་བཞུགས་སེ་འདུག་ན་གོད་ཁ། ཡོང་ཆ་ཅན་ནི་དུས་སི་ན་མ་མང་པོ་དེ་ན་བཞུགས་སེ་འདུག་ན་གོད་ཁ། དག་སའི་དུས་པོ་འོ་ད་བུད་ཀ་ནི་བུད་ཚར། དེ་རིང་ངའི་ལག་ག་ཡིན་ནོག། ད་དེ་རིང་རང་ན་ཕར་ལ་ང་ཁེ་ན་སློབ་སྦྱོང་ཆོད། དེ་རིང་རང་ན་ཕར་ལ་ང་ཁེ་ན་རྫུན་མི་བཏང་། དེ་རིང་རང་ན་ཕར་ལ་ང་ཁེ་ན་བརྩོན་འགྲུས་ཆོད། དེ་རིང་རང་ན་ཕར་ལ་ང་ཁེ་ན་རྐུན་མ་མི་རྐུ། དེ་རིང་རང་ན་ཕར་ལ་ཁེ་ན་ང་སྔ་ཏོག་ག་མགྱོགས་པ་ལངས་ཤ། དེ་ནས་ལས་ཚིར་འགོ་འཛུགས་ཆོད། དེ་རིང་ན་ཕར་ལ་ང་ཁེ་ན་ཆང་མི་འཐུང་། དེ་རིང་ན་ཕར་ལ་ང་ཏང་སིག་རེཊ་མི་འཐུང་། དེ་རིང་རང་ན་ཕར་ལ་ང་ཏང་ཁེ་ན་ཌྲགས་མི་ཟ། འདི་ཀ་ན་དེ་རིང་བོ་ཁེ་ན་ང་ཅི་བ་སེང་རྒྱལ་ལ་ཆོས་སེ་སྡོད་བཅུག། དེ་རིང་ཁེ་ན་མི་ཚང་མ་ན་མཉམ་པོ་སྤྱོད་པ་བཟང་པོ་ན་མཉམ་པོ་འདུག། དེ་རིང་ང་ཁེ་ན་མི་ཚང་མ་ན་མཉམ་པོ་ཁ་བདེ་མོ་ཁོ་ནི་སེམས་གཙང་མ་བོ་རིང་། དེ་རིང་བོ་ཁྲིག་ཆོ་ན་ད་ལྟ་ཁྲིག་ཆོ་ན་མ་འོངས་པ་ཁེ་ན་རང་བཞིན་ནི་ཁོ་རང་ན་ཁོ་རང་ཁྲིག་ཆེན་མོ་ལེ། སངས་རྒྱས་སི་སང་གསུང་བ་མཛད་དེ་ནོག། བླ་མ་སྐྱེས་བུ་དམ་པ་ཚང་མ་སང་གསུང་བ་མཛད་དེ་ནོག། ང་ཏང་ཚང་མ་སང་དེ་ཀ་ལག་ལེན་མཛད་དེ་ནོག། གལ་ཏེ་དེ་རིང་ཀ་མེད་ན་མ་འོངས་པ་བསམ་མི་འདུག་ན་མ་འོངས་པ་ཡི་མདུན་མ་སུས། མདུན་མ་སུས་མེད་ནི་མ་འོངས་པ་མཐོང་མ་མཐོང་བ་ལོག་པ་ཅི་ཡོད་ཅི་བན་ང་ཏང་མ་འོངས་པ་སུ་ཡ་མཐོང་བ། མ་མཐོང་ན་རང་རྒྱལ་བཏང་སེ་དབང་བཏང་སེ་མཐོང་མཁན་ཅོས་སེ་མདུན་ལ་སུས་སེ་ཁྱོང་ན་ཀྲུ་དེ་ཁྱོང་ན་མ་འོངས་པ། ཡོང་ཆ་ཆ་ནི་དུས་པོ་རང་རང་ཅོ་ལ་དད་པས་ན་ཅོས་སེ་མདུན་ལ་ང་ཏང་དེ་རིང་དག་ས་ཐེ་ནས་ཁྱོང་ན་མ་འོངས་པ། མ་འོངས་པ་མདུན་སུ་ན། དེ་ནི་ཅི་ཆེད་ཀྱག་ལེ། སྐར་མ་སྒྲོལ་མའི་ཕ་དང་འདྲ། སྐར་མ་སྒྲོལ་མའི་ཨ་ཕ་མེད་མཁན་ཆེད་ཀྱག། ཟླ་བ་གྲགས་པའི་མ་དང་འདྲ། ཟླ་བ་གྲགས་པའི་ཨ་མའང་མེད་མཁན་ཆེད་ཀྱག། ག་ཟུག་བ་དེ་གཙང་མཁན་པོ་ངེ་ན་ནི་ཁོ་དེ་ཀ་འདུག་སེ་ཁེ་ན་ཟླ་བ་གྲགས་པ་ན་སྐར་མ་གྲགས་པ་གཉིས་ཀ་སྦྱོར་ཁོ་ན་མ་ཁྱོངས་སེ། དེ་ད་ཁེ་ན་ས་བི་ལིང་སེ་ན་ཟླ་བ་གྲགས་པ་ན་སྐར་མ་གྲགས་པ་ཁོ་ཁེ་ན་ཐོབ་མ་བཅུག་ཟིན་ན་ལེ། འོ་མ་སང་ན། དེ་ན་ཕི་ཡ་ཞུས་སེ་ནོག། འདས་པའི་ནང་ཁེ་ན་མ་མང་པོ་འཁོར་རེ་མ་བཞུགས། མ་འོངས་པ་མ་མང་པོ་མ་བསུ། ད་ལྟ་ཁེ་ན་ང་ཏི་ལག་ག་ཡོད་མཁན། ད་ལྟ་ཁེ་ན་ཁྲིག་མཛད་ཅས་དག་ས་པེ་རེ་ཟེནཊ། པཱསྚ་བུད་ཚར། ཕིའུ་ཅར་སུ་ང་ཏང་མ་མཐོང་། ས་བི་ལིང་ད་ན་ཅ་ལེ་ད་ཅ་ད་མེ་ད་ཅི་ཆོས་ད། ད་ལྟ་ཁེ་ན་ང་ཏི་ལག་ན་ནོག། ཡོད་པ་ད་ལྟ་ཁེ་ན་ང་ཏང་གོལ་ལ་མ་ས་ལ། དེ་ནས་བདེན་པས། དེ་ནས་ཐུགས་བསམ་རྒྱལ་ལ་ས་ལེ། ལྷག་བསམ་དག་པའི་ངང་ན། དེ་ནས་ཁེ་ན་ང་ཏང་ཁེ་ན་ཕྱག་ལས་ཅི་མཛད་ནང་བུད་མཁན་བུད་ཚར། དེ་རིང་ན་ཕར་ལ་ང་ཁེ་ན་ཐག་ཆོད་དེ་འདི་ལས་པོ་ཁེ་ན་གོ་ཆོད་དེ་ཅོ་ཅུག། དེ་རིང་ན་ཕར་ལ་ཁེ་ན་ང་སིལ་ཆ་སིལ་ཡིན། དེ་རིང་ན་ཕར་ལ་ང་སློབ་སྦྱོང་རྒྱལ་ལ་ཅོས་སེ་ཅོ་ཡིན། དེ་རིང་ན་ཕ་ལ་ང་དེ་ལས་པོ་ཁེ་ན་དག་ས་ན་ཕ་ལ་ང་བརྩོན་འགྲུས་ཅོ་ཡིན། དག་ས་ནི་ལས་པོ་ཁེ་ན་ལག་ག་ལེན་ཡིན་ང་། དག་ས་ཁེ་ན་ཨི་ལས་པོ་ང་སྒྲུབ་ཅོ་ཡིན། དག་ས་ཁེ་ན་ང་སེམས་པ་བཟང་པོ་ཁོ་ལེ། དག་ས་ཁེ་ན་ང་ཁེ་ན་སྔན་ལ་ཙོགས་ལ་རྫུན་མི་བཏང་། དེ་རིང་ན་ཕ་ལ་དག་ས་ན་ཕ་ལ། ཨ་ལེ། དག་ས་ན་ཕ་ལ་ང་ཁེ་ན་དག་ས་དེ་རིང་ང་རྐུན་མ་མི་རྐུ། དེ་རིང་ང་ཁེ་ན་བརྩོན་འགྲུས་ཅོ་ཡིན། དེ་རིང་ང་གཉིད་བཏང་སེ་མི་འདུག། དེ་རིང་ང་ཆང་འཐུང་སེ་མགོ་འཁོར་རེ་མི་འདུག། དེ་རིང་ང་སི་ག་རེཊ་འཐུང་སེ་མགོ་འཁོར་རེ་མི་འདུག། དེ་རིང་ང་དེ་དྲག་ན་དེ་ཚང་མ་འཐུང་སེ་མགོ་འཁོར་རེ་མི་འདུག། དེ་རིང་བོ་དག་ས་དག་ས་ང་རི་ལག་ན་ཡིན་ནོག། འོ་ད་དེ་དག་ས་ཁེ་ན་ག་ཟུག་བ་ཁེ་ན་བཞེངས་ཡིན། དེ་སྐོར་ལ་ཁེ་ན་ཐུགས་བསམ་རྒྱལ་ལ་ས་ལེ་ཕྱག་ལས་མཛད་ན། དེ་ནི་མ་འོངས་པ་ཁེ་ན་རང་བཞིན་ནི་ཁེ་ན་རྒྱལ་ལ་ཆོད་དེ། མ་འོངས་པའི་ཁེ་ན་ས་བོན་པོ་ཁེ་ན་ང་ཏང་དེ་རིང་བཏབ་ཅན་པ། དེ་རིང་ཉེ་རང་ག་ཟུག་ཞིག་ཕྱག་ལས་ཅིག་མཛད་ལེ་དེ་ས་བོན་པོ་ཁེ་ན་རྡོ་ལ་འབྲས་བུ་ཁེ་ན་མ་འོངས་པ་སྨིན་ཅན། འདི་ཀ་ས་བོན་པོ་མ་ན་ལྟ་བ་མ་མཛད་ད་མ་ན་མ་འོངས་པ་ད་ཡོང་བ་མི་ཡོང་བ་ཧེ། ད་མ་ན་ཆུ་ཡོང་བ་ཧེ། ད་ལྷགས་པ་མི་ཁྱེར་ར་ཧེ། འབུ་ཚིག་གིས་མི་ཟ་ཧེ། བ་ལང་ཕུད་མི་བཏང་ཧེ། མ་ན་སྟོན་ཐོག་ཅིག་ལྟ་བུ་ག་མི་ལྟ་བ་ས་མི་འདུག་ན། ཁོ་མ་ན་རང་བཞིན་ནི་ཡོང་ཆ་ཟིན་མེན་ནོག་ཨ་ལེ། ཁྱོད་པ་དག་ས་ཡིན་ན་ཁེ་ན་ཨ་སི་ལི་ཐོན་མ་འོངས་པའི་ས་བོན་པོ་ཁེ་ན་རྒྱལ་ལ་ཅོས་སེ་དག་ས་བཏབ་ཅ་ཡིས་ཀ་ཏལ་ལྟ་ཡིན་ཁེ། དེ་ཕི་ཡ་ཁེ་ན་ང་ཏང་ཚང་མ་ཁེ་ན་འདས་པའི་ནང་མ་བཞུགས་ས་མ་འོངས་པ་མ་བསུ་བ་ཁེ་ན། འདི་གཙང་ཁང་པོ་ཙོགས་ལ། སྐར་མ་གྲགས་པ་ནང་། སྐར་མ་སྒྲོལ་མ་ནང་ཟླ་བ་གྲགས་པ་ནང་དེ་ཚང་མ་ཁེ་ནང་མ་སྐོར་ར། དེ་ནི་གཉིད་སལ་ཁོའི་ལས་པོ་ཡིན་ཀྱག་དེ་ཀ་བཏགས་སེ་ནང་གཉིད་བཏང་ཆ། ཐོ་རས་སྔ་ཏོག་ཁེ་ན་ལངས་སེ་ཁེ་ན་ཡང་ཅི་ཐོབ་ན་ཁོ་ས་ལ་སོང་སེ་འདུག་ན་ཁོ་བདེ་མོ་ཆ་ཆ་ཀྱག་པ། ད་ཁོ་ཨོ་དོ་ཙོགས་མི་ན་མི་འདྲ་ས་ནས་འདུག་པ་ཁེ་ན་ཟླ་བ་གྲགས་པ་དང་། སྐར་མ་སྒྲོལ་མའི་གཉིས་ཁེ་ན་ཕ་དང་མ་གཉིས་ཀ་བྲལ་ཀྱག་ལེ། འོ་ཙོགས་སེ་ཀུན་བཟང་བླ་མའི་ཞལ་ལུང་ཡིན་ན་ང་འོ་ཆུང་ཙ་ན་དེ་ནི་ཨ་ཟོ་ཡི་ཀ་ང་ཏང་དག་མ་ཤེས་པ་མཁན་པོ་གསུང་བ་མཛད་མཁན་ནི། དེ་ནི་ཀུན་བཟང་བླ་མའི་ཞལ་ལུང་ཡིན་ན་ང་ཆུང་ཅིག་ཙ་ན་མ་ན་འོ་དེ་རུང་སྤོ་ཁེ་ན་མ་བདེ་མོ་ཚོར་རེ། ང་མ་བདེ་ཙ་ན་ཕ་ལ་ཡིད་དུ་ཡོད་པིན། དེ་རིང་ང་ཁེ་ན་ནོ་ནོ་ནོ་མོ་ཆུང་ཚང་མ་ཚ་བོ་ཚ་མོ་ཚང་མ་ཤི་ཡ་ཅོ་ཆ་སེ་ང་བསམ་པའི་ཡོང་། ཚང་མ་ལ་ཇུ་ལེ། བཀྲ་ཤིས་བདེ་ལེགས། རུང་པོ་རྒྱལ་ལ་ཚོར་ན་ཉེ་ཞ་ཆུང་ཚང་མ་ཚང་གཟིགས་ས་མཛད། ཡང་ཆུང་ཚང་མ་ལ་ཤ་ད་མཛད། བདེ་མོ་ནོག་ཡི་རུང་ཀུན། དེ་ནས་ངའི་ཡུ་ཊུབ་ཆེ་ནལ་ལ་དྭགས་ཐུ་རུ་ཨེ་ཇི་ལ་སབ་སི་ཀ་རའིབ་མཛད། ལའིཀ་མཛད། ཤེར་མཛད། ཡང་ཉེ་ཞ་ཙོགས་ཆུང་ཆུང་ཕྲུ་གུ་མ་མང་པོ་ཡོད་དེ་རུ་ངལ་བ་ཅན་ཁྱེད་ར་དེ་ཡུལ་ཡིན་ན། ཨི་ཆེ་ནལ་བི་ཀ་ན་དེ་ནས་ཡང་ཡོང་སྒོ་ཀ་ཡོང་ན། དེ་ནས་ཉེ་ཞ་ཚང་མས་ཐུགས་སྨོན་གནང་ཞིང་ཉེ་ཞ་ཚང་མས་སཔོར་ཊ་ཡིན་ཉེ་ཞ་ཚང་མས་རྒྱབ་སྐྱོར་ལ་དེ་ཕྲུ་གུ་ལ་ཁེ་ན་ད་བི་དེ་ཕན་ཐོགས་ཆ་སི་ང་རེ་བ་ཡོད། ཚང་མ་ལ་ཇུ་ལེ། བཀྲ་ཤིས་བདེ་ལེགས། ཇུ་ལེ།